तुम्हें सत्य टंका आनीच सुमी तते मु कौन कहबी किसी बुझी पारू भाई केते बाटरू आइछ गलु गलु आमर जो माठियाटा अच्छी ठंडा पानी उठा ग्लास पानी गरम पानी नहीं तमे एते कोन कहछो डहडा घर रे आसीछो पुणी गरम पानी पीबा ପାଇଁ कहछो तमको पर टिके जरा दे गरम पानी पीले बांती करो तमे जेमिति कोन कहछो सिरि पीवा के चाहछो तमर असुविधा कोन होछि कहला टिके आनी दे दो ना नहीं ए लोक पर मोर कय अछि संदेह होछि ए सत को कोन है कि तमे मने कि दे खाइलो चाहछो सत को कोन है कि बोलती छे तमे जो बात तो बोलती नहीं किछे तमे मो आगे किछ कथा दे चाहछो ए सत को कोन है कि सत को तमको मारा लोके टका दिने मारे मो किडनी आज मु बिक्री कर दे कथा कहीं सुनी सरिता पेपर गोटाए लोक किडनी दरकार से बाबू को घर को जाइली से बाबू मत किडनी बदल लक्षे टंका देले सरिता भाई अरे तमें ये कौन कर जदि टंका दोकान ना तमे मत कहता दो ताबली तमे किडनी बिकिब अप्पा କଥା ହେଲାଣି ତୁ ଟିକେ ବାଇକି ନେଇଯା ତାଙ୍କର 4 ଦିନ ଖଣ୍ଡେ ରେଟ୍ ଦରକାର आओ चिरा चलो भीतर को चलो गाड़ी रेस्ट न हो भाई केते बाटे रात तमे किडनी बिकी देला कोला करी हे भगवान मते मरण हो जा ताकि My name is Peter. ସବୁବେଳେ ଖେଳେ ନୂଆ ନୂଆ ମୋ ମଣିଷ ନୁହେଁ ମୁଁ ହଉଛି ବାରମାସୀ ଚୋରି 12 ମାସରେ 12 ରଙ୍ଗ ବଦଳ ମୋର ହଉଛି ଅଭ୍ୟାସ କେତେବେଳେ ଶ୍ରାବଣ ରଙ୍ଗ ତ କେତେବେଳେ ଫଗୁଣର ରଙ୍ଗ ସେଥିପାଇଁ ତ ମତେ ସମସ୍ତେ କୁହନ୍ତି ମୁଁ ହଉଛି ବାରମାସୀ ଚୋରି ଭାଇ କେମିତି ଲାଗିଲା ଜମି କଲା ମଉସା ମୁଁ ଆପଣଙ୍କୁ ଜମା ଲାଗିଛି ଆପଣ
ଏତେ ଦିନ ଆମକୁ ତ ମନେ ପଡ଼ିଲା ଟିକେ ଟିକେ ବୁଲିବା ମଜା ଆସିଥିଲେ କରିବିରେ ମା ଏତେ ଗୁଡ଼ାଏ ଟଙ୍କା ଯୋଗାଡ଼ କରୁ କରୁ ଏତେ ଦିନ ବିତିଗଲା ମା ତଥାପି ମୁଁ ହାରି ଯାଇନି ରେ ମା ଲକ୍ଷେ ଟଙ୍କା ନେଇକି ଆସିଛି ନେ ରେ ମା ଲକ୍ଷେ ଟଙ୍କା ନେ ମଉସା ତମେ 70 ଟଙ୍କା ନେଇକି ଆଇଛ ଏମିତିଆ ହେଲେ ମଉସା ତମେ ଏତେ ଟଙ୍କା ଆଣିଲ ତୁ ଓହୋ ସେ କଥା ତମେ ଜାଣିବା କିଛି ଦରକାର ନାହିଁ ତମେ ଆଗ ଯାଇ ଜୟନ୍ତଙ୍କ ଆଖି ଅପରେସନ କର ସବୁ କଥାରେ ମୁଣ୍ଡ ପୁରଉଛ ଏଥର ଆପଣଙ୍କ ଜ୍ୱାଇଁଙ୍କ ଆଖିଟା ଭଲ ହେଲା ବୋଲି ଜାଣନ୍ତୁ ତୁମେ ଜମା ଡେରି କରନା ଟଙ୍କା ଆସିଗଲା ଜୟନ୍ତଙ୍କ ଆଖି ଭଲ ହବ ମେଡିକାଲ ଯିବା ଆପଣ ଏଇଠି ଥାନ୍ତୁ ଏତେ ଦିନ ପରେ ଆସୁଛନ୍ତି ଆଉ ନ ଖାଇ ନ ପିଇ କ'ଣ ଚାଲିଯିବେ ଆମେ ମେଡ଼ିକାଲ ଯାଉଛୁ ଆସିଲା ପରେ ସାଙ୍ଗ ହେଇକି ଖାଇବା ନା କ'ଣ କହୁଛୁ ଅପା ଅପା ମୋ ଆସୁଛନ୍ତି